ད་ངེ་ཞ་རྗེ་བཙུན་མི་ལའི་རྣམ་ཐར་ཙ་པིག་ཞུ་ཡིན། ད་ཅི་ང་ཏང་རྗེ་བཙུན་མི་ལའི་སྐོར་ལ་ཏེ་ནེ་མགོ་ནེ་མཇུག་མདོར་བསྡུས་ཤིག་ཞུས། ད་རྣམ་ཐར་ཁོ་རང་ངོ་མ་བོ་ཏེ་ནེ་འགོ་ཚུགས་སེ་ད་ངེ་ཞ་རྣམ་ཐར་ཙ་པིག་ཞིག་ཞུ་ཡིན། ད་ཅང་འགྲེལ་བཤད་ཅོ་དགོས་མེད་ཀྱག། ཁ་ཏང་ང་སིལ་ཅེས་མེད། ལ་དྭགས་སྐད་དེ་ནང་ཡོད་དེ་ནོག་ལེ། ཁ་ཏང་ང་སིལ་ཅེས་ནོག། ངེ་ཞ་མི་གོ་ཅེས་མེད་ཀྱག་ལེ། དུས་ཤིག་ག་རྣལ་འབྱོར་པ་རུས་པའི་རྒྱན་ཅན་ང་འདི་ཟུག་ཅིག་ཚོར། རྣལ་འབྱོར་པ་རུས་པའི་རྒྱན་ཅན་ཞུ་མཁན་པོ་ད་ཅི་ཞུ་མཁན་པོ་ནོག། དེ་རྣམ་ཐར་བརྩམས་མཁན་པོ་ལེ། གསང་སྨྱོན་ཧེ་རུ་ཀའང་ཞུ་ཡོད་ནོག། ཏེ་ནེ་རྣལ་འབྱོར་པ་རུས་པའི་རྒྱན་ཅན་ང་འདི་ཟུག་ཅིག་ཚོར། རྣལ་འབྱོར་གྱི་དབང་ཕྱུག་རྗེ་བཙུན་མི་ལ་བཞད་པ་རྡོ་རྗེ་ཞུས་ཏེ་མཚན་སྙན་གྲགས་ཀ་ནེ་ཀ་རུ་ཁྱབ་ཁན་ནི་དཔེ་ཧེ་རུ་ཀ་ཆེན་མོ། ཡུལ་གཉའ་ནང་སྟོད་པ་ཕུག་ཟེར་སའི་ནང་ན། སྐྱེས་བུ་རས་ཆུང་རྡོ་རྗེ་གྲགས་པ་དང་། རས་པ་ཞི་བ་འོད། ངན་རྫོང་རས་པ། སེ་བན་རས་པ། ཁྱི་ར་རས་པ། དྲི་སྒོམ་རས་པ། ལྷན་སྒོམ་རས་པ། རས་པ་སངས་རྒྱས་སྐྱབས། གཤེན་སྒོམ་རས་པ། དམ་པ་རྒྱལ་སྤུ་པ་དང་། སྟོན་པ་ཤཱཀྱ་གུ་ཎ་གཙོས་པའི་ཐུགས་སི་སྲས། རྣལ་འབྱོར་པ་ས་ཐོབ་ཁན་ནི་བྱང་ཆུབ་སེམས་དཔའ་ཀུན་དང་། ལེགས་སེ་འབུམ་དང་གཤེན་སྒོར་མོ་གཙོས་པའི་ཆོས་སི་སྐལ་བ་ཅན་ནི་སློབ་མ་ཕོ་མོ་ཀུན་དང་། ཇོ་མོ་ཚེ་རིང་མཆེད་ལྔ་གཙོས་པའི་འཇའ་ལུས་གྲུབ་སྟེ་དག་པ་མཁའ་སྤྱོད་དི་ཞིང་ཁམས་ལ་ཕེབས་ཐུབ་ཁན་ནི་མཁའ་འགྲོ་མ་ཀུན་དང་། དེ་མན་པའང་དད་པ་དམ་ཚིག་ཅན་དང་སེམས་ལ་ཉོན་མོངས་པ་ཞི་ཁན་ནི་ལྷ་དང་མིའི་རྣལ་འབྱོར་པ་ཕོ་མོ་ཚང་མའི་ཁྲོད་ན་ཆོས་ཀྱི་འཁོར་ལོ་སྐོར་རིན་ཞུས་ཏེ་ཡོད་ཁན་ནོག། དེ་ཙ་ན་སྐྱེས་བུ་རས་ཆུང་པ་ཁོང་རང་སྐྱེས་བུ་རས་ཆུང་པ་ཁོང་རང་སྒོམ་མི་ཁང་པའི་ནང་ང་ཐུགས་དམ་མ། ད་བསམ་ཞིག་ལེ། ལ་དྭགས་སྐད་དེ་ཞུས་ཟིན་ཁན་ལ། ལེ་བ་མ་ཉན་ན་དེ་ཅི་བེད་ལེ། ཆོས་སྐད་དེ་བཤད་ན་ལེ་གོ་མི་འདུག་མོལ་ཅེས་ལ། ལ་དྭགས་སྐད་དེ་བཤད་ཟིན་ཁན་ལ་བསམ་པ་ཟ་དང་ད་ཉེ་ཅེས། རུང་བདེ་མོ་ནོག་པ་ལེ། རྣམ་ཐར་བདེ་མོ། ཇོ་མོ་ཚེ་རིང་མཆེད་ལྔ་གཙོས་པའི་འཇའ་ལུས་གྲུབ་སྟེ་དག་པ་མཁའ་སྤྱོད་དི་ཞིང་ཁམས་ལ་ཕེབས་ཐུབ་ཁན་ནི་མཁའ་འགྲོ་མ་ཀུན་དང་། དེ་མན་པའང་དད་པ་དམ་ཚིག་ཅན་དང་སེམས་ལ་ཉོན་མོངས་པ་ཞི་ཁན་ནི་ལྷ་དང་མིའི་རྣལ་འབྱོར་པ་ཕོ་མོ་ཚང་མའི་ཁྲོད་ན་ཆོས་སི་འཁོར་ལོ་སྐོར་རིན་ཞུས་ཏེ་ཡོད་ཁན་ནོག། དེ་ཙ་ན་སྐྱེས་བུ་རས་ཆུང་པ་ཁོང་རང་སྒོམ་མི་ཁང་པའི་ནང་ང་ཐུགས་དམ་མ་ཞུས་ཏེ་ཡོད་པ་སང་། མཚན་ཆ་ཚང་ཞིག་གི་མནལ་ལམ་མི་ནང་ང་ཨོ་རྒྱན་མཁའ་འགྲོའི་གླིང་ཨིན་ཟེར་ཁན་ནི་ཡུལ་མ་བདེ་མོ་དང་སྐྱིད་པོ་ཅན་ཞིག། ཁང་པ་དང་ས་ཆ་ཚང་མ་རིན་ཆེན་གསེར་དངུལ་གཡུ་བྱུ་རུ་མུ་ཏིག་ག་གྲུབ་སྟེ་ཡོད་ཁན་ནི་ཡུལ་ཆེན་མོ་ཞིག་ནང་ང་སླེབས་པ་སང་དེ་ཡུལ་ལི་མི་ཚང་མ་དར་བཟང་པོའི་གོས་ལག་གོན་ཏེ་རུས་པ་དང་གསེར་དངུལ་གཡུ་བྱུ་རུ་མུ་ཏིག་གི་རྒྱན་ཆ་བཏགས་ཏེ་ཚང་མ་གདོང་དང་གཟུགས་པོ་མཛེས་པོ་བསྐྱངས་འདུག། དེ་ཀུན་ནི་ང་སྤེ་ར་ནི་ཅང་མ་ཟེར་ར། ཐད་པའི་འཛུམ་དང་མཉམ་པོ་གཅིག་དང་གཅིག་ག་སྟ་རེ་སྟང་ངིན་ཅིག་མིག་ཨ་ངོས་འདི་ངོས་ལ་བསྟན་ཅིག་འདུག་པ། དེ་ཀུན་ནི་ཁྲོད་ན་སྔོན་མ་དཔལ་བེའི་ཡུལ་ལ་མཇལ་མྱོང་ཁན་ནི་བླ་མ་ཏི་ཕུ་པའི་སློབ་མ། དཔལ་བེའི་ཡུལ་ལ་མཇལ་མྱོང་ཁན་ནི་བླ་མ་ཏི་ཕུ་པའི་སློབ་མ་བ་རི་མང་གོས་ལག་དམར་པོ་ཞིག་གོན་ཏེ་ཚང་མའི་དཔོན་མོའི་ཚུལ་ལ་ཡོད་པ་སང་། ཚ་བོ་ཡོངས་ས་ཡོང་ཅེས་པོ་རྒྱལ་ལ་སོང་ཟེར་རིན་ཅིག། རིན་ཆེན་གསེར་དངུལ་སྣ་ཚོགས་ལ་གྲུབ་ཁན་ནི་ཁང་པ། ཅི་ཟ་ཅི་འཐུང་ཅི་གོན་ཟ་རྒྱུ་མེད་ཁན་ཅིག་ནང་ང་ཁྲིད་ཁྱེར་ཏེ་མགྲོན་ནི་ཚུལ་ལ་ཟ་འཐུང་ཅི་ཟ་ཅི་འཐུང་བཏང་སྟེ་ན་ད་འདི་ཚང་མ་རྨི་ལམ་ཨིན་ནོག་ལེ། རྨི་ལམ་ཨིན་ནོག། དེ་ནི་རས་ཆུང་པའི་རྨི་ལམ་མི་ནང་གཟིགས་སེ་ནོག་པ་ལེ། རྗེ་བཙུན་མི་ལའི་སློབ་མ་རས་ཆུང་པ་ཨིན་ཁན་ལ། དེ་ནི་ཅི་ཟ་ཅི་འཐུང་བཏང་སྟེ་ན་དག་ས་ཨོ་རྒྱན་ནི་ཞིང་ཁམས་ན་སངས་རྒྱས་མི་བསྐྱོད་པ་ཆོས་གསུང་ངིན་ཡོད་པ་སང་། གལ་ཏེ་ཚ་བོ་རང་ཆོས་ཞུ་ན་ངས་བཀའ་འདྲི་ཞུ་ཡིན་ཟེར་ར་ན་ཅི་ཡང་ཞུ་ཤེས་རག་པ་བསམ་མིན་ཅིག་རྒྱལ་ཟེར་པ། དེ་ནི་སྦྲུལ་ཟེར་རིན་ཅིག་བ་རི་མ་དང་མཉམ་པོ་སོང་པ། དེ་ཡུལ་ལི་དཀྱིལ་ན་རིན་ཆེན་གསེར་དངུལ་སྣ་ཚོགས་ལ་གྲུབ་ཁན་ནི་བཞུགས་ཁྲི་རྒྱ་ཅན་དང་མཐོན་པོ་ཞིག་གི་ཀ་སངས་རྒྱས་མི་བསྐྱོད་པ་སྔོན་ལ་སེམས་སི་ནང་ང་སྒོམ་ཁན་ནི་སང་ངད་ཅན་ཅིག། འཁོར་ཁྲི་ཕྲག་འབུམ་ཕྲག་མང་པོའི་ཁྲོད་ན་ཆོས་གསུང་ངིན་ཡོད་པ་མཐོང་པ་སང་དགའ་མོ་དང་ཐད་པོས་ར་རོས་ཁན་ཙོགས་གྱུར་ཏེ་ཟིང་ཟིང་ང་ཆ་ཤེས་སོགས་ཚོར། དེ་ཀ་ན་བ་རི་མས། ཚ་བོ་རང་ཐེངས་ཅིག་འདི་རུ་འདུག། ང་སངས་རྒྱས་ལ་བཀའ་འདྲི་ཞུས་ཏེ་ཡོང་ཡིན་ཟེར་ཏེ་སོང་པ། ཡོང་ནའང་འགྲིག་མོལ་ཏེ་ཡང་བ་རི་མས་ཁྲིད་ཁྱེར་ཏེ། སངས་རྒྱས་སི་སྐུ་མདུན་ལ་སོང་སྟེ་ཕྱག་གསུམ་འཚལ་ཏེ་བྱིན་རླབས་ཞུས་ཏེ་སྐུ་མདུན་ལ་ཆོས་ཉན་ནིན་འདུག་པ། ཞལ་འཛུམ་མཛད་དེ་ཅིག་ཐེངས་ཅིག་ང་གཟིགས་ཏེ་བཞུགས་པ་སང་། ང་ཐུགས་བརྩེ་བ་ཡོད་དེ་ཅི་འདུག་བསམ་ཅེས་ཤིག་ཡོངས། ཆོས་གསུང་མཁན་པོ་ཚང་མ་སངས་རྒྱས་དང་བྱང་ཆུབ་སེམས་དཔའ་ཀུན་ནི་བརྒྱུད་པའི་ལོ་རྒྱུས་དང་སྐྱེ་བ་ཙམ་ཞིག་བསྣམས་མཁན་ནི་ལོ་རྒྱུས་དང་མཛད་པ་དང་རྣམ་ཐར་རྐྱང་པོ་གསུང་ཡོད་པ་སང་གཟུགས་པོ་ཚ་ཞིང་ཆ་ཤེས་སི་དད་པ་སྐྱེས། མཇུག་པའི་ཀ་ཏི་ལི་ནཱ་རོ་མར་པ་གསུམ་མི་རྣམ་ཐར་སྔོན་ལ་རྗེ་བཙུན་མི་ལ་གསུངས་མཁན་ནི་སང་རྒྱས་པ་དང་ཧ་ལས་ཤེས་ཤིག་གསུངས་པ་ཆོས་ཞུ་མཁན་ཚང་མ་དད་པ་སོང་སྟེ་འདུག། ད་རུང་ཡིན་ན་མི་ནོག་ལེ། ད་ཆོས་སི་མཇུག་པའི་ཀ་ཐོ་རས་སྔ་ཏོག་ག་སྔོན་ལ་བཤད་མཁན་ནི་རྣམ་ཐར་གུན་ནི་སང་དྲག་ག་ཞིག་མི་ལ་རས་པའི་རྣམ་ཐར་བཤད་དེ་ཉན་ན་ཡོང་ཞིག་མོལ་ལ་ནང་ཆོས་ཉན་མཁན་གུན་ནི་ནང་ན་ཁ་ཅིག་གིས་སྔོན་ནི་དེ་གུན་ནི་སང་ཡང་དྲག་ག་ཞིག་ཡོང་ཉན་ཅེས་མེད་དེ་ནོག། ཡོད་ན་ད་ཐུག་མེད་མཁན་ནི་འཇིགས་པོ་ཞིག་ཡོད་འགྲོ་ཟེར་འདུག། ཡང་ཁ་ཅིག་གིས་སྔོན་ལ་གསུངས་མཁན་ནི་བླ་མ་ཀུན་སྐུ་སྐྱེ་བ་མང་པོ་ཚོགས་བསགས་སྒྲིབ་པ་དག་མཁན་ནི་འབྲས་བུ་ཡིན་ནོག། མི་ལ་རས་པ་ནི་ཚེ་གཅིག་ལུས་གཅིག་གི་བླ་མ་སྔོན་མ་ཀུན་ནི་སང་འབྲས་བུ་འགྱོད་པ་མེད་མཁན་ཐོབ་མཁན་ཞིག་ཡོད་ཐིག་རག་ཟེར། ཡང་སྔོན་ནི་མིས། དེ་ནི་ད་དེ་ཟུག་གི་ཆོས་བྱིན་རླབས་ཅན་ཞིག་ཡོད་ན་ད་སེམས་ཅན་ནི་དོན་ལ་མ་ཞུས་ན་ང་དང་སློབ་མ་ཀུན་སྐྱོ་མོ་རག་སྟེ་ཡ། ང་དང་ལུས་ངག་ཡིད་གསུམ་མི་བརྩོན་འགྲུས་དང་སེམས་སྟོབས་བསྐྱེད་དེ་ཞུ་དགོས་ཤེས་ཡིན་ནོག་ཟེར་འདུག། ཡང་ཞིག་གིས་དེ་མི་ལ་རས་པ་དག་ས་ག་ནས་བཞུགས་ཟེར་ཀྱང་ཟེར་འདུག། ཅིག་ཅིག་གིས་མི་འཁྲུགས་པའི་ཞིང་ཁམས་མངོན་དགའ་དང་ཡང་ན་གཟུགས་ཁམས་གནས་རིས་17ནི་འོག་མིན་ནི་ལྟག་ག་ཡང་འོག་མིན་ཞིག་ཡོད་དེ་ནོག། དེ་རུ་ས་བཅུའི་རྒྱུན་མཐར་གནས་མཁན་ནི་བྱང་ཆུབ་སེམས་དཔའ་ཀུན་སངས་རྒྱས་ཤེས་ལ་སྐྱེ་བ་ལེན་ན་ནོག། དེ་ཅིག་པའི་ནང་ང་བཞུགས་ཏེ་ཡོད་འགྲོ་ཟེར་ར་ན་རས་ཆུང་པའི་ཐུགས་ལ། རྗེ་བཙུན་བཞུགས་ས་བོད་ན་བཞུགས་ཏེ་ཡོད་པ་ཅི་ནང་འདི་ཀུན་ནི་ཟེར་བཟོ་བ་ལྟ་ན། ག་ནས་ང་སྐུལ་ཏེ་ཡིན་ཅེས་སུ་དེ་རེད་ད། རྗེ་བཙུན་ནི་རྣམ་ཐར་ཅིག་ཅི་བཅོས་སང་སེམས་ཅན་ནི་དོན་ལ་ཞུ་ཡིན་བསམ་པ་ནང་ད་རུང་ཡང་སྙིང་ང་མི་ནོག་ལེ། བསམ་པ་ནང་བ་རི་མས་རས་ཆུང་པའི་ཕྱག་ག་འཐམས་ཏེ་ཕྱག་པོ་བཙིར་རིན་ཅིག། ཚ་བོ་རང་ང་ཧ་གོ། ཚ་བོ་རང་ང་ཧ་གོ་ཟེར་རིན་ཅིག་ཡོད་པའི་དཀྱིལ་ལ་རས་ཆུང་པ་ཅག་གཟིམས་ས་ད་ནང་ཉིད་ཚ་ཐ་ནི་གཟིམས་ས་ད་ནང་ནམ་ལངས་ཀྱི་སོང་སྟེ་ཡོད་པ་སང་། སྔོན་ནས་སང་མ་རིག་པ་དྭངས་མོ་དང་དགེ་བ་དགེ་སྦྱོར་ལ་སྟོབས་ཤན་འགྱུར་རིན་ཅིག། མནལ་ལམ་གཟིགས་མཁན་ཀུན་ནི་ཀ་ཐུགས་བསམ་འཁོར་ར་ནང་ཨུ་རྒྱན་མཁའ་འགྲོའི་ཚོགས་སི་དཀྱིལ་ལ་སངས་རྒྱས་མི་བསྐྱོད་པའི་ཀ་ན་ཆོས་ཉན་ཅེས་པོའང་མ་ཁྱད་པར་ཅན་ཅིག་རག་པ་ཡིན་ནང་དེ་སང་བླ་མ་རྗེ་བཙུན་མི་ལ་དང་ཞལ་མཇལ་ཅེས་པོ་ཀ་ན་བསམ་པ་བཏང་ནང་ཁྱད་པར་ཅན་ཡིན་ནོག། སངས་རྒྱས་མི་བསྐྱོད་པའི་ཀ་ན་ཆོས་ཉན་ཅེས་པོའང་རྗེ་བཙུན་ནི་བཀའ་དྲིན་ཡིན་ནོག། ཁོང་ཀུན་ནིས་རྗེ་བཙུན་མངོན་དགའ་ཡང་ན་འོག་མིན་གཅིག་པའི་ནང་ང་བཞུགས་ཏེ་ཡོད་ཟེར་ར་ནང་ང་བོད་ལ་བཞུགས་ཏེ་ཡོད་བསམ་ཅེས་པོ་བླ་མ་ཚོད་ཅེས་ཏེ་བླ་མ་དང་འདྲ་འདྲ་ཡིན་བསམ་མཁན་མི་ཁྲེལ་ཁྱོད་རང་ང་མཐོང་སྟེ་ཡིན་འགྲོ། རང་བཞིན་ནི་ད་རྗེ་བཙུན་སངས་རྒྱས་བཞུགས་ཏེ་ཡིན་པ་སང་ན་ཕི་ལོག་ཕིངས་ས་ཕྲུ་གུ་ཕི་ལོག་ཕིངས་ས། གཞན་མ་ཆོས་ཉན་མཁན་ཚ་བར་ཆད་ཆ་ནོག། རང་བཞིན་ནི་ད་རྗེ་བཙུན་སངས་རྒྱས་བཞུགས་ཏེ་ཡིན་པ་སང་ན་ཁོང་གི་སྐུ་གསུང་ཐུགས་སི་མཛད་པ་ཀུན་བསམ་གྱིས་མི་ཁྱབ་པ་ནོག། དེ་ནང་ནའང་རྗེ་བཙུན་ཁོང་རང་ག་ན་བཞུགས་ཏེ་ཡོད་ན་དེ་ན་བོ་འོག་མིན་དང་མངོན་དགའ་ཡིན་ཞིག་ནང་དེ་བ་ཡིད་མ་ཆེས་ཀ་ནི་སུན་ཕུང་དད་ལོག་ཅན་ཁྱོད་རང་ཟུག་མོལ་ལིན་ཅིག་རང་ང་རང་ང་མང་པོ་ཁ་སྐྱེལ་མཛད་དེ་ན། རྨི་ལམ་མི་ནང་ང་ཆོས་བཤད་མཁན་དང་ཉན་མཁན་དེ་ན་སོགས་ལ་བ་རི་མ་དང་གཞན་ཀུན་ནི་བརྡ་བཏང་མཁན་ཀུན་ག་ནས་ང་སེམས་ཅན་ནི་དོན་ལ་རྗེ་བཙུན་ནི་རྣམ་ཐར་ཞུས་ཟེར་ཏེ་བརྡ་བཏང་སྟེ་རྗེ་བཙུན་དེ་བས་ད་ཅི་བཅོས་ཀྱང་ཞུ་ཡིན་དགོངས་ཏེ་བླ་མ་དད་པ་ནམ་རྒྱུན་དང་མ་འདྲ་བ་ཞིག་སྐྱེས་ཏེ་གསོལ་བ་སྙིང་ཁོང་རུས་པའི་གཏིང་ན་བཏབ་སྟེ་ཧྲིབ་ཅིག་ཐུགས་དམ་མ་བཞུགས་པ། ཡང་གཟིམས་དང་འོད་གསལ་བསྲེས་མཁན་ནི་སྒོམ་ཞིག་ཡིན་ན། གཟིམས་དང་འོད་གསལ་བསྲེས་སེ་ཟེར་ན་སྒོམ་མི་སྐྱིད་ལ་གཉིད་དང་སེ་ཟེར་མེད་ནོག་ཡ་ལ། ཡང་དོ་རུང་ང་དང་མཁྱེན་དགོས་ས་ནོག། གཉིད་ནང་འོད་གསལ་ཟེར་སྒོམ་བསྲེས་སེ་སྒོམ་ཅེས་ཤིག་ཡོང་ཚོགས་པ་ལེ། མིག་ནང་གཉིད་དང་སེ་མཉམ་པོ་མཉམ་པོ་སྒོམ་ཅེས་ཤིག་ཡོང་ཚོགས་དོ་བ་གཉིད་དང་འོད་གསལ་བསྲེས་སེ་ཟེར་ནོག། ཡང་ང་དང་སོགས་ལ་ཐོབ་ཐོབ་ལ་ཅིག་ཏུ་ཁ་འདུག་མ་ལེ་མེད་ནོག་ལེ། ཡང་གཟིམས་དང་འོད་གསལ་བསྲེས་མཁན་ནི་སྒོམ་ཞིག་ཡིན་ནའང་། ཨུ་རྒྱན་ནི་རྒྱན་དང་ཆས་གོན་མཁན་ནི་ན་ཆུང་མཛེས་མ་དཀར་པོ་སྔོན་པོ་སེར་པོ་དམར་པོ་ལྗང་ཁུ་ལྔ་རས་ཆུང་པའི་མདུན་དུ་ཡ་བྲང་རིགས་ཏེ་འདུག་སྟེ། དེའི་ནང་ན་ཅིག་ཅིག་གིས་ཐོ་རེས་སྔ་ཏོག་མི་ལ་རས་པའི་རྣམ་ཐར་གསུང་ཅེས་ཟེར་ནོག་ཉན་ན་ཆེན་ཟེར་འདུག། ཡང་ཅིག་གིས་ཞུ་མཁན་སུ་ཡིན་ནོག་ཟེར་འདུག། ཅིག་པོས་ཐུགས་སྲས་སློབ་མ་ཆེ་ཀུན་ནིས་ཞུས་ཏེ་ཡོད་འདུག་ཟེར་ན། ད་ཅི་སྔ་ལ་རས་ཆུང་པའི་གཉིད་ལམ་མི་ནང་ང་དེ་ཚང་མ་མ་གཟིགས་ས་རེད། དེ་ག་ན་རས་ཆུང་པ་གཉིད་ཚད། གཉིད་ཚད་དེ་ད་གཉིད་ནང་འོད་གསལ་བསྲེས་མཁན་ནི་སྒོམ་ཞིག་ཡིན་ན་བཞུགས་པ་ཡང་དག་ས་དོ་ས་ཡང་གཟིགས་ཟེར་ནོག་ཧ་གོ་ལེ། ཉན་ན་ཆེན་ཟེར་འདུག། ཡང་ཅིག་ཞུ་མཁན་སུ་ཡིན་ནོག་ཟེར་འདུག། གཅིག་པོ་ཐུགས་སྲས་སློབ་མ་ཆེ་ཀུན་ནི་ཞུས་ཏེ་ཡོད་འགྲོ་ཟེར་ར་ན་ཚང་མ་རས་ཆུང་པ་མིག་འཛུམ་ཤིག་ཤིག་ལྟས། གཅིག་གིས་ཏེ་ཙོགས་སི་ཆོས་ཁྱད་པར་ཅན་ཀུན་ཉན་ཅེས་ལ་ཚང་མ་ཐད་ད་ནོག། ཏེ་ཕི་ང་ཏང་ཚང་མ་སང་གསོལ་བ་བཏབ་སྟེ་ཞུ་རྒྱལ་ཟེར་འདུག། གཅིག་གིས་རྣམ་ཐར་ཞུ་ཅེས་པོ་སློབ་མ་ཆེ་ཀུན་འོས་པ་ཡིན་ནོག། ང་ཏང་ཀུན་ལ་ཏེ་བའི་བསྟན་པ་སྤེལ་ཅེས་དང་སྐྱོང་ཅེས་པོ་འོས་པ་ཡིན་ཟེར་ཏེ་ན་རྒྱ་ཚོགས་པ་ཡར་ཏེ་སོང་། ཏེ་སྟིང་ནེ་རས་ཆུང་པའང་འོད་གསལ་ལི་ཐུགས་དམ་འཕྲོ་ལ་ནང་ནམ་ལངས་ཏེ་ཉི་མ་ལྷབ་འགྲོས་ཏེ་ཡོད་པ་སང་རས་ཆུང་པའི་ཐུགས་ལ་ད་ཚེ་རིང་ཆེ་ངའི་བརྡ་ཀུན་ན་ཧ་གོ་དགོངས་ཏེ་ཉོན་མོངས་པ་མེད་མཁན་ནི་དྲན་ཤེས་དང་མཉམ་པོ་ཕྱི་ནང་བསྡོམས་ཏེ་དོན་ཏེ་ན་བླ་མའི་སྐུ་མདུན་ལ་ཕེབས་པ། བླ་མ་ཟེར་ན་རྗེ་བཙུན་མི་ལ། བླ་མའི་སྐུ་མདུན་ལ་ཕེབས་པ་ཏེ་རུ་འཁོར་གྲྭ་པ་ཇོ་མོ་མི་སྐྱ་ཕོ་མོ་ཚང་མ་བླ་མའི་སྐུ་མདུན་ལ་ཁྲ་མེ་རེ་འཛོམས་ཏེ་ཡོད་པ་སང་ཏེ་རུ་རས་ཆུང་པས་རྗེ་བཙུན་ལ་ཕྱག་ཕུལ་ཏེ་སྐུ་ཁམས་བཟང་པོ་བཞུགས་ས་ཞུས་ཏེ་ན་རྗེ་བཙུན་ནི་སྐུ་མདུན་ལ་པུས་མོ་ས་བཙུགས་ཏེ་ཕྱག་ཕུལ་ཏེ་འདི་ཟུག་ཞུས། བླ་མ་རྗེ་བཙུན་རིན་པོ་ཆེ། སྔོན་ལ་ཕེབས་ཚར་མཁན་ནི་སངས་རྒྱས་ཀུན་ནི་སང་མཛད་པ་12་གཙོས་པའི་རྣམ་ཐར་མང་པོ་ཞིག་སེམས་ཅན་ནི་དོན་ལ་གསུངས་པ་སང་འཇིག་རྟེན་ནི་ཀ་སངས་རྒྱས་སི་བསྟན་པ་དར་ཏེ་ནོག། ཏི་ལི་ནཱ་རོ་མར་པ་ཙོགས་སི་བླ་མ་གྲུབ་ཐོབ་གོང་མ་ཀུན་ནི་སང་རང་རང་རྣམ་ཐར་གསུངས་པ་སང་དག་ས་ཆོས་སི་སྐལ་བ་ཡོད་མཁན་ཀུན་ནི་སློབ་མ་ཀུན་ནི་སེམས་རྒྱུད་སྨིན་ཏེ་སྡུག་བསྔལ་ལི་ནང་ན་སྒྲོལ་བཅུག་ག་མཛད་དེ་ཡིན་པ་སང་ད་རྗེ་བཙུན་རིན་པོ་ཆེ་མཁྱེན། ཉེ་རང་ང་སང་ང་ཞ་སློབ་མ་ཀུན་ཆོས་ལ་སྤྲོ་བ་སྐྱེ་ཅེས་དང་མ་འོངས་པ་ན་ཆོས་སི་སྐལ་བ་ཅན་སློབ་མ་ཀུན་ནང་དད་པ་སྐྱེ་བཅུག་ཅེས་དང་དེ་མན་པའང་སེམས་ཅན་ཚང་མ་སེམས་སྨིན་ཏེ་སྡུག་བསྔལ་ལ་ཐར་བཅུག་ཅེས་ལ་དགོངས་ཏེ་ཐུགས་བརྩེ་བ་ཆེན་མོ་དང་མཉམ་པོ་རྗེ་བཙུན་རིན་པོ་ཆེ་ཉེ་རང་ངི་རིགས་སི་ཁུངས་དང་མཉམ་པོ་རྣམ་ཐར་དང་མཛད་པ་ཀུན་གསུང་ང་མཛད་ཞུས་ཏེ་གསོལ་བ་བཏབ་པ། དེ་ཀ་རྗེ་བཙུན་ཆེན་མོ་ཞལ་འཛུམ་མཛད་དེ་འཇིག། རས་ཆུང་པ། ངའི་རྒྱུས་པོ་ཁྱོད་རང་ང་ཆེ་ནོག་པ་ཡིན་ནའང་ད་དྲིས་ན་དྲི་བ་བོ་ལན་བཏང་ཡིན། ངའི་ཡབ་བི་རུས་ནི་ཁྱུང་པོ། ཡུམ་མི་རིགས་ནི་ཅོ་ཧྲས། ང་རང་མི་ལ་རས་པ། གོ་མ་ནི་ལས་ནག་པོའང་ཅོས། དཀྱིལ་ལ་ལས་དཀར་པོའང་ཅོས། དག་ས་ནི་ལས་དཀར་ནག་གཉིས་ཀ་ནང་འབྲེལ་ཏེ་ལས་སི་རྩ་བ་ཁོ་རང་པོ་ཟད་སོང་པ་སང་ན་མ་འོངས་པ་ན་ཅང་མི་ཅོ་ཅེས་ཟེར་ནོག། ད་དེ་ཀུན་རྒྱས་པ་ང་ཅོས་ཏེ་བཤད་ན། ཁ་ཅིག་ནི་ངུས་ཏེ་ཡོང་ཅེས། ཁ་ཅིག་ནི་རྒོད་དེ་ཡོང་ཅེས་སི་དོན་དག་མང་པོ་ཞིག་ཡོད་ཀྱག་པ་ཡིན་ནའང་བཤད་ན་དོན་དག་ཆུང་ངུ་ཡིན་ནོག། དེ་ཕི་མི་རྒན་ང་བདེ་མོ་ཉིད་ཅིག་བཏང་བཅུག་གསུངས་པ། ཡང་རས་ཆུང་པས་ཕྱག་ཕུལ་ཏེ་འདི་ཟུག་ཞུས། རྗེ་བཙུན་རིན་པོ་ཆེ་མཁྱེན། ཉེ་རང་ངི་གོ་མ་དཀའ་ཐུབ་དང་དམ་བཅའ་དྲག་པོ་མཛད་དེ་འཇིག་ཆོས་སི་གདམས་ངག་ཟབ་མོ་ཀུན་ཉམས་ལེན་མཛད་དེ། ཐུགས་སེམས་ཐག་ཧྲིལ་ཏེ་མཚམས་སྒྲུབ་པ་མཛད་པ་དག་ས་སྟོང་ཉིད་རྟོགས། ཡང་འཇིག་རྟེན་དང་འཇིག་རྟེན་ལ་ཆགས་པའི་སེམས་པོ་ཟད་པ་སང་མ་འོངས་པ་ན་ཡང་འཁོར་བའི་ནང་བཅིངས་ཅེས་སི་ལས་མི་མཛད་ཅེས་དང་མི་མྱོང་ཅེས་ཡིན་མཁན་པོ་ད་ཚང་མ་རྒྱས་ཚང་མ་རྒྱུས་ཡིན་ནོག་པ་ཡིན་ནའང་ཡབ་བི་གདུང་རུས་ཁྱུང་པོ་ཡུམ་མི་རིགས་ཅོ་ཧྲས། དེ་བས་དེ་བ་མི་ལ་ཟེར་ཏེ་མཚན་གསོལ་ཅེས་སི་དོན་དག་དང་སྐུ་འཁྲུངས་ཏེ་ན་དང་པོ་ལས་ནག་པོ་མཛད་ཚུལ། དཀྱིལ་ལ་ལས་དཀར་པོ་མཛད་ཚུལ་ལ་བརྟེན་ཏེ་ངུ་ཡོང་ཅེས་དང་རྒོད་ཡོང་ཅེས་སི་དོན་དག་ཐིག་མེད་མཁན་ཞིག་ཡོད་པ་སང་ང་ཞ་སེམས་ཅན་ཚང་མའི་ཕི་ཐུགས་བརྩེ་བ་ཆེན་མོ་མཛད་དེ། སྐུ་གསུང་ཐུགས་དལ་ཏེ་མ་བཞུགས་སར་རྒྱས་པ་ཅོས་ཏེ་གསུང་བ་མཛད། ཉེ་ཞ་འདི་རུ་ཕེབས་མཁན་ནི་མིང་སྲིང་ཆོས་གྲོགས་ཀུན་དང་དད་པ་ཅན་ནི་སློབ་མ་མི་སྐྱ་ཕོ་མོ་ཀུན་ནི་སང་ངས་ཞུ་བ་ཕུལ་ཅེས་ལ་རོགས་མཛད་མོལ་ལེན་ཅིག་ཕྱག་མང་པོ་ཕུལ་པ། དེ་ཀ་ཡོད་མཁན་ནི་ཐུགས་སྲས་སློབ་མ་གཙོ་ཆེ་བ་ཀུན་དང་དད་ལྡན་སློབ་མ་ཕོ་མོ་ཀུན་ནི་སང་ཕྱག་མང་པོ་ཕུལ་ཏེ། སྐྱེས་བུ་དམ་པ་རས་ཆུང་པ་ཞུ་བ་ཕུལ་མཁན་པོ་གསན་ན་མཛད་དེ། ཆོས་ཀྱི་འཁོར་ལོ་བསྐོར་ར་མཛད་ཞུས་ཏེ་གསོལ་བ་མང་པོ་བཏབ་པ་རྗེ་བཙུན་ནིས། ཉེ་ཞ་ཀུན། དེ་ཚོ་ཁག་ཆེ་དང་ཏན་ཏན་ཅོས་ཏེ་དྲིས་ན་གསང་དགོས་ཤེས་ཅང་མེད་ང་བཤད་དེ། ངའི་རུས་དང་རིགས་ནི་སྟོད་དབུ་རུ་བྱང་ཕྱོགས་སི་འབྲོག་ཆེན་མོ་ཞིག་གི་ཁྲོད་ན་རུས་ཁྱུང་པོ། རིགས་ནི་གསང་སྔགས་རྙིང་མ་པའི་བླ་མ་ཅོ་ཧྲ་ཞིག་གི་བུ་ཚ། རྣལ་འབྱོར་པ་སྒོམ་ཉམས་ལེན་ཅོ་མཁན་ཡི་དམ་མི་ལྷ་སྒྲུབ་སྟེ་ཡིན་པ་སང་སྔགས་དང་སྤེ་རའི་ནུས་པ་ཅན་ཡོད་མཁན་ཞིག་གནས་གང་རུང་སར་གནས་སྐོར་དང་རྟེན་ཀུན་མཇལ་ལ་སོང་པ་སང་གཙང་ལ་སྟོད་ལྕང་ཡ་ཕྱོགས་ལ་ཅུང་པ་སྤྱི་ཟེར་སའི་ཡུལ་ལ་ཕེབས་ཏེ་དེ་ཡུལ་པའི་ནང་འདྲེ་གདོན་འདུལ་ཅེས་དང་བཀའ་བསྒོ་བྱིན་རླབས་ཅོས་པ་མ་ནུས་པ་ཅན་ཡོད་པ་སང་མི་ཀུན་ལ། ཕན་ཆེན་མོ་ཐོགས་ཏེ་འགྲོ་དོན་ཆེན་མོ་བྱུང་སྟེ་མཚན་ལ་ཁྱུང་པོ་ཅོ་ཧྲ་ཞུ་ཅིག་ལོ་ཁ་ཅིག་དེ་རུ་བཞུགས་པ་དེ་ཡུལ་པའི་ནང་ང་ནད་གདོན་རྐྱེན་ཅི་བྱུང་ནའང་ཚང་མས་གདན་འདྲེན་ཞུས་ཏེ་ཁྱེར་པ་སང་ལན་ཅིག་ཡུལ་ལི་ནང་ང་སྔོན་མ་ཅོ་ཧྲ་སི་མདུན་ལ་པད་འཁོར་མ་ཐུབ་མཁན་ནི་གདོན་ གཞན་མ་སུ་གཅིག་གིས་ཟ་མ་ཐུབ་མཁན་ནི་ཀྱག་ཀྱག་ཞིག་ཡོད་ཁན་ནོག། ཏེ་བོ་ཅོ་ཤ་ལ་སྙིང་ན་མ་ཐད་མཁན་ནི་གྲོང་པ་ཞིག་ག་བཞུགས་ཏེ་གནོད་སྐྱལ་ལ་ནང་བླ་མ་གཞན་མ་གདན་འདྲེན། བླ་མ་གཞན་མ་གདན་འདྲེན་ཞུས་ཏེ་དྲག་ལས་བྱིན་རླབས་བཅོས་པ། གདོན་པོ་མ་དིང་བ་སྙད་དུ་ཅེས་དང་ཧབ་རྒོད་བཏང་ཅེས་དང་སྐྱོན་བཙུགས་འདུག་སྟེ་ཕན་མ་ཐུབ་པ་ནང་དད་ལོག་ཅན་ནི་མི་བོ་གཉེན་གྱིས་གདོན་པོ་ཚོར་མ་བཅུག་པ། ཁྱུང་པོ་ཅོ་ཤས་གདན་འདྲེན་ཞུ་ན་ཕན་ན་ཡིན་ནོག་ཟེར་བ། ཁོས་མ་ཕན་ན་ཁྱི་སིལ་ཡིན་ནང་ཡིན་བཅུག་བོ་ཏེ་ཁྱོང་ཟེར། ཏེ་ཀ་ན་ཏེ་མིས་ཅོ་ཤས་གདན་འདྲེན་ཞུས་པ་གདོན་ཡོད་ས་སྐྱོད་ཅེས་ལ་དིང་ང་ནང་ཅོ་ཤས་ང་རྒྱལ་ལངས་ཏེ་གསུང་སྐད་ཆེན་མོ་ནང་མཉམ་པོ། ང་ཁྱུང་པོ་ཅོ་ཤས་ཡོང་ཡོད་ཧེ། གདོན་བགེགས་ཚང་མའི་ཤ་ཟན་ཁྲག་འཐུང་ངན་ཧྲིང་ཞིག་མོལ་ལིན་ཅིག་མགྱོགས་པ་སྐྱོད་ད་ནང་ཅོ་ཤས་མདུན་ལ་མ་སླེབས་པ་སྔོན་ལ་གདོན་པོ་འཇིགས་ཏེ་ཧ་ལས་ཟིན་ཅིག་ཨ་བ་ཨ་མ་ཏེ་མི་བོ་ཏེ་མི་བོ་ཟེར་རིན་ཅིག་འཇིགས་སྐད་མང་པོ་ཤོར། ཅོ་ཤས་མདུན་ལ་སླེབས་པ་ནང་མི་ཉེ་རང་ཡོད་ས་ང་དེ་རིང་ཚུགས་པ་ཡོངས་ཏེ་མེད། ཏེ་པའི་ཇུ་ཇུ་ངའི་སྲོག་པོ་བོར་ར་མཛད་ཟེར། ཅོ་ཤས་སི་སང་ཏེ་གདོན་པོ་སྟིང་རིང་སུའང་གནོད་སྐྱལ་མི་ཆོག་པའི་མནའ་བསྐྱལ་ཏེ་ཕུད་བཏང་པ། ཏེ་ན་གདོན་པོ་བསྟེན་མཁན་ནི་གྲོང་པ་ཞིག་ག་བཞུགས་ཏེ་ཡང་ཏེ་མི་བོ་ཏེ་མི་བོ་ད་ལ་ནི་སང་སྡུག་བསྔལ་དང་འཇིགས་པ་ཅན་ཅིག་དེ་རིང་ཚུགས་པ་མ་མཐོང་ཟེར་རིན་ཡོད་ད་ནང་ཏེ་ནང་མི་ཀུན་ནི་མི་སུའང་ཟེར་པ་ཁྱུང་པོ་ཅོ་ཤས་ཡོངས་ཏེ་སྲོག་ག་ཐུག་པའི་ནགས་སྟན་ནའང་ཁུར་དགོས་ཟེར་ཏེ་ན་ལོག་སྟེ་སོང་། ཏེ་ཀ་ན་ཕར་ལ་ཅོ་ཤས་སི་ཡོན་ཏན་དང་ཆེ་བ་བོ་བརྗོད་ཅེས་ལ་མི་ཀུན་ནི་ཅོ་ཤས་ལ་མི་ལ་ཟེར་པ་སང་གདུང་རྒྱུད་དི་མཚན་ནང་མི་ལ་ཟེར་ཏེ་ཐོགས། ད་ད་ཅི་སི་མི་ལ་རས་པ་ཟེར་ཏེ་ཐོགས་ཚུལ་པོ་ནང་དག་སེ་མི་ལ་རས་པ་ཟེར་ཏེ་ཐོགས་ཚུལ་པོ་འདྲ་ཆ་མེན་སོ་སོ་ཡོང་ས་ཉེ་ཆ་ས་ནས་ཡོད་ན་ད་ཅི་སི་དོ་དང་དེ་རིང་རི་སར་ཆ་ཅོས་སེ་པ་ཏ་ཆ་མཁན་པོ་ངོ་མ་བོ་ཡིན་ནོག་འདུག་ཁྱེར་ནང་ཁོ་རང་སྔན་མ་དཔེ་ཆའི་ནང་རྣམ་ཐར་རི་ནང་ཅི་ཡོད་མཁན་པོ་ང་ཁ་ཏང་བསྒྱུར་རེ་ནོག་སོང་བ་ས་ན་དག་ས་ཅི་ལོ། སངས་རྒྱས་ནེ་རུ་ཀ་རུས་པའི་རྒྱན་ཅན་ནི་ཁོ་རང་ད་རྣམ་ཐར་ངོ་མ་བོ་མ་མོལ་བ་ལྗོགས་བདེ་མོ་རིག་མཛད་དེ་མི་ལ་རས་པའི་མི་ལ་སེ་རག་སེ་གནོད་པ་ཡོང་སོང་ཟེར་མཁན་ཙོགས་ཙོགས་ལྗོགས་མེད་ཅིག་འདུག་བསམ་སེ་ན་ཁོང་འདི་ནང་ལྗོགས་བདེ་མོ་རིག་བྲིས་ཟེར་ཏེ་ནོག་ད་ཅི་ཁས་པོ་གོ་མ་ངས་མ་ཞུས་སར་འོ་དོ་ཁས་མི་ལ་རས་པ་ཟེར་བྱུང་ཚུལ་པོ་ལ་ནོག་ལ་དེ་ཡིན་ས་འདྲ་ཆ་མེན་ཉེ་ཆ་ག་ཏེ་ས་ནས་ཡོད་ན། སྟིང་ན་ཏེ་ཡུལ་པའི་ནང་ང་གདོན་ནི་གནོད་པ་མ་ནེ་མ་ཡོངས་པ་སང་གདོན་པོ་ཤི་སྟེ་ནོག་ཟེར་ཏེ་ཚང་མ་ཁ་འཆམས། ཏེ་ཀ་ན་ཁྱུང་པོ་ཅོ་ཤས་སི་བག་མ་ཞིག་མཛད་དེ་སྲས་གཅིག་འབྱོར། ཏེ་བ་སྲས་གཉིས་འབྱོར་པ་སང་ཆེན་མོའི་མིང་ང་མི་ལ་རྡོ་སྟོན་སེང་གེ་ཟེར་ར་ཀྱག། ཏེ་བ་སྲས་མི་ལ་རྡོ་རྗེ་སེང་གེ་ཟེར་མཁན་ཅིག་འབྱོར་ཏེ་སྟིང་ན་ཏེའི་རྒྱུད་པ་ཀུན་ལ། སྲས་རེ་རེ་ཡོད་མཁན་ཅིག་བྱུང་། མི་ལ་རྡོ་རྗེ་སེང་གེ་ཆོ་ལོ་བཏང་ཅེས་ལ་མ་ཐབས་པོ་དང་མཁས་པ་ཡོད་དེ་རྒྱལ་མང་པོ་ཐོབ་པའི་འདུག་མཁན་ཅིག་ཡོད་པ་སང་། ཞག་ཞིག་ཏེ་ཡུལ་པའི་ནང་ང་མི་སྐྱོན་ཅན་ཆོ་ལོ་ཐིག་མེད་དེ་མཁས་པ་ཅན། ཨ་བའི་ཕྱོགས་སི་མི་རྒྱུད་མང་པོ་དང་སྟོབས་ཅན་ཡོད་མཁན་ཅིག་ཡིན། མི་ལ་རྡོ་རྗེ་སེང་གེ་ཚོད་ལྟ་ཅེས་སི་ཕི་ཡ། རྒྱན་ཆུང་ངུན་ཅིག་བཙུགས་ཏེ་ཆོ་ལོ་རྩེས་པ་སང་ཚོད་ལོངས་ཏེ་ཏེ་ཞག་ཁོས་རང་བཞིན་ནི་རྒྱལ་ཁ་ཐོབ་མཁན་ཙོགས། རང་བཞིན་ནི་རྒྱལ་ཁ་ཐོབ་མཁན་ཙོགས་ཅོས་པ་མི་ལ་རྡོ་རྗེ་སེང་གེ་མ་འགྲིག་ག་ཐོ་རེས་སྔ་ཐོག་ཤོ་ལན་ལེན་དགོས་ཤེས་རག་ཟེར་པ་རྒྱལ་ཟེར། རྒྱལ་སྔོན་ནི་སང་ཆེ་བཙུགས་ཏེ་ཆོ་ལོ་བཏང་པ་ཁོ་རང་ཕྱོགས་ལ་ཁ་ལྐུག་ཅེས་སི་ཕི་ཡ་ཁོས་ལན་གསུམ་ཚུགས་པ་ཕམ་མཁན་ཙོགས་ཅོས་ཏེ་ན་མཇུག་གི་ཀ་ངའང་ཤོ་ལན་ལེན་དགོས་ཤེས་རག་ཟེར་པ་རྒྱལ་ཟེར། རྒྱན་ཆེ་ཆུང་ཅི་བོར་ཤེས་ཡིན་མཁན་པོ་གཉིས་ཀ་ཁ་འཆམས་ཏེ་ཞིང་ཁང་པ་རྒྱུ་ནོར་གསུམ་ཀ་ཤོའི་རྒྱན་ལ་བཙུགས། སྟིང་ན་རྒྱལ་ཕམ་ཅི་ཆ་ནང་ཡང་ཞུ་བ་ཕུལ་ས་མེད་མཁན་ནི་ཆད་དོན་ཡི་གེ་བཅོས་ཏེ་ཤོར་ཟེར་པ་ཁོ་ཐོབ་སྟེ། ཞིང་ཁང་ནོར་གསུམ་ཚང་མ་ཁོའི་ནང་མིས་ཁྱེར་ཏེ། མི་ལ་ཡབ་སྲས་ཀུན་ས་ཞིང་ཁང་ནང་བྲལ་ཏེ་ཡུལ་ན་འཁྱམས་ཏེ། མང་ཡུལ་གུང་ཐང་ངི་སྐྱ་སྣ་ས་ཟེར་ས་ཕེབས་ཏེ་ཏེ་རུ་གཞིས་ཆགས་ཏེ། ཡབ་རྡོ་སྟོན་སེང་གེས་ད་དུ་དུ་ལོག་ལེ། མི་ལ་རས་པའི་གོ་མ། མི་ལ་རས་པ་མ་འཁྲུངས་པ་པ་སང་སྔན་ལ་མི་རབས་མ་ན་ལྔ་དྲུག་ཅིག་གི་སྔན་ལ་ཁོང་ཁམས་པ་ཡིན་ནོག་ལེ། གོ་མ་ཁ་སོ་ཁམས་པ་ཡིན་ཙོགས་ཁམས་ཕྱོགས་ལ། ཏེ་ནེ་ཏེ་ཀ་ན་འཁྱམས་སེ་སྟོད་མངའ་རིས་ཕྱོགས་ལ་ཏེ་ནེ་སྐྱོད་དེ་ནོག་ལ། ས་བའི་མང་ཡུལ་གུང་ཐང་སྐྱ་སྣ་ས་ཟེར་མཁན་པོ་ནང་ཁམས་པ་ས་ནེ་ཆོ་ལེ་ཡང་ཡལ། ཏེ་ན་སྟོད་ཕྱོགས་ལ་འཁྱམས་སེ་སྐྱོད་དེ་ནོག་འོ་དེ་ནོག། ཏེ་ནེ་མང་ཡུལ་གུང་ཐང་སྐྱ་སྣ་ས་ཟེར་ས་ཕེབས་ཏེ་ཏེ་རུ་གཞིས་ཆགས་ཏེ་ཡབ་རྡོ་སྟོན་སེང་གེས་ཡུལ་པ་ཀུན་ནི་ཆོས་སྟོན་ཅེས་དང་གཏོར་མ་བཏང་ཅེས་དང་སེ་ར་རུ་བཀག་ཅེས་དང་ཕྲུ་གུའི་གདོན་སྲུང་ཅེས་ཟེར་ར་ཙོགས་སི་རིམ་གྲོ་ཀུན་ཅན་འདུག་པ་ ཐིག་མེད་པའི་རྩིས་ཅན་གྱུར་ཏེ་ཡོན་མང་པོ་ཐོབ་ཅེས་དང་། སྲས་རྡོ་རྗེ་སེང་གེས་ཚོང་ཆེ་ས་ན་དགུན་ལ་ལྷོ་ཕྱོགས་ན་བལ་བསྡུ་ཅེས་དང་། དབྱར་ལ་བྱང་ཕྱོགས་ན་འབྲོག་ན་དུད་འགྲོ་ཤ་མ་རི་རིགས་བསྡུ་ཅེས་དང་། ཚོང་ཆུང་ས་ན་མང་ཡུལ་ན་གུང་ཐང་ཚུགས་པ་ཚོང་མཁས་པ་ཡབ་སྲས་གཉིས་ཀས་ནོར་མང་པོ་བསགས། དེ་ཙ་ན་ཡུལ་པའི་གཅེས་ཕྲུག་མ་ཞིག་དང་སྲས་རྡོ་རྗེ་སེང་གེ་གཉིས་ཀ་ཐད་དེ་འཛོམས་ཏེ་གྲོགས་གཞིས་མ་ལ་གྱུར། དེ་གཉིས་ཀ་སྲས་ཤིག་འཁྲུངས་པ་མཚན་ལ་མི་ལ་ཤེས་རབ་རྒྱལ་མཚན་བཏགས་ཏེ་ལྡན་ནས་ཡོད་པའི་དུས་ལ། མེ་མེ་རྡོ་སྟོན་སེང་གེ་གྲོངས་ཏེ་གསུང་ཆོག་ཀུན་རྒྱས་པ་ཕུལ་ཏེ་སྟིང་ན། མི་ལ་རྡོ་རྗེ་སེང་གེ་ཚོང་བཏང་པ་སྔོན་ནས་སང་ཕྱུག་པོ་གྱུར་ཏེ་དུང་འཁོར་ཞིག་ན། འོར་མ་ཟེར་མཁན་ནི་མི་ཞིག་ག་ཞིང་བཟང་པོ་གྲུ་གསུམ་ཅན་ཞིག་ཡོད་མཁན་པོ་གསེར་དང་ལྷོ་བྱང་ན་ཁྱོངས་མཁན་ནི་རྒྱུ་ནོར་མང་པོ་བཏང་སྟེ་ཉོས་པ་ཞིང་ངི་མིང་ངང་འོར་མ་གྲུ་གསུམ་ཟེར་ཏེ་མིང་ཐོགས། དེ་ཞིང་ངི་མདུན་པའི་ཀ་ཁང་པ་གོག་པའི་ཤུལ་ཞིག་ཡོད་པ་སང་དེ་བོའང་ཉོས་ཏེ་རྩིག་རྨང་བཏིངས་ཏེ་མཁར་ལེན་དང་དཀྱིལ་ཡོད་ཙ་ན། མི་ལ་ཤེས་རབ་རྒྱལ་མཚན་ལོ་20་སླེབས་པ་ནང་སྐྱ་སྣ་རྩེ་ཡུལ་ལི་གྲོང་པ་ཆེ་ཤོས་ཡིན་མཁན། ད་རྗེ་བཙུན་མི་ལའི་ཡབ་པོ་བཟོ་སྟེ་ན་མ་ཅོས་ས་ནོག་ལེ། སྐྱ་སྣ་རྩེ་ཡུལ་ལི་གྲོང་པ་ཆེ་ཤོས་ཡིན་མཁན། ཨ་བའི་རིགས་མྱང་ཡིན་མཁན་ཅིག་ག་དཀར་མོ་རྒྱན་ཟེར་མཁན་ནི་བུ་མོ་གཟུགས་མཛེས་པོ། མི་དང་མཉམ་པོ་སྤྱོད་སྟངས་སྤྱོད་ལུགས་ཀུན་ལ་མཁས་པ། དགྲ་དང་གཉེན་ལ་བཟང་པོ་བཟང་ལན་དང་ངན་པ་ངན་ལན་ཅོ་ཤེས་མཁན་ཅིག་ཡོད་མཁན་པོ་བག་མ་ཁྱོངས་ཏེ་མྱང་ཚང་དཀར་རྒྱན་ཟེར་ཏེ་མིང་ཐོགས། དེ་ཀ་ན་ཡང་མུ་མཐུད་དེ་མཁར་ལེན་བཏང་སྟེ་སུམ་ཐོག་གི་ལྟག་ག་སུམ་ཐོག་རྩིས་ཀྱག་ལེ། སུམ་ཐོག་གི་ལྟག་ག་མཛོད་ཆུང་དང་། མཛོད་ཆུང་མཛོད་ཁོ་རང་སོ་སོ་བ། མཛོད་ཆུང་དང་བཅན་ས་སོ་སོ་བ་ཡོད་མཁན་མེད་ན། བཅན་ས། བཅན་ས་ནང་ད་བསྡུས་པ་རིག་པོ་བཅན་སའི་ནང་ང་མཛོད་པོ་མ་གཅིག་ཡོང་བ་ཙོགས་པ། རྒྱས་པ་ཅོ་མཁན་ཀུན་ནི་མཛོད་པོ་ཁོ་རང་སོ་སོ་བ་བཅན་ས་ཁོ་རང་སོ་སོ་བ། མཛོད་ཆུང་དང་བཅན་ས་སོ་སོ་བ་ཡོད་མཁན་དང་དཀྱིལ་ན་ཚོམས་ཁང་ཆེན་མོ་ཀ་བཞི་དང་གདུང་མ་བརྒྱད་ཡོད་མཁན་ནི་ཁང་པ་སྐྱ་སྣ་རྩེ་ཡུལ་ན་དྲག་པོ་ཞིག་བརྩིགས་པ་སང་། ཀ་བཞི་གདུང་བརྒྱད་ཟེར་ཏེ་མིང་ཐོགས་ཏེ་དེ་རུ་སྐྱིད་དིན་རྒྱགས་སིན་མིང་སྙན་གྲགས་དང་མཉམ་པོ་འདུག། དེ་ཀ་ན་ཅུང་པ་ཟེར་སའི་ཡུལ་ལ། མི་ལ་རྡོ་སྟོན་སེང་གེ་ཡབ་སྲས་ཀུན་ནི་མིང་སྙན་གྲགས་པོ་གཉེན་དྲུང་ཀུན་ནི་ཚོར་ར་ནང་། མི་ལ་རྡོ་རྗེ་སེང་གེ་ཨ་བ་ཆུང་བའི་ཕྲུ་གུ་གཡུང་དྲུང་རྒྱལ་མཚན་ཟེར་མཁན་པོ་ཁོ་རང་ངི་ཕྲ་ཕྲུ་གུ་དང་སྲིང་མོ་ཆུང་ཚ་དཔལ་ལྡན་དང་མཉམ་པོ་ཁྲིད་དེ་ཡུལ་འཕངས་ཏེ་སྐྱ་སྣ་རྩེ་སླེབས། ད་རྗེ་བཙུན་མི་ལའི་ཨ་ཁུ་ན་ཨ་ནེ་གཉིས་ཀ་ཡང་ཡུལ་ཅིག་ཡོད་ཙོགས་པ་ལེ། ཨ་ཁུ་ན་ཨ་ནེ་ཟེར་ན་ཁོང་གཉིས་ཀ་མིང་སྲིང་ཟེར་ནོག་ལེ། ན་མ་མག་པ་ན་མ་ཟེར་མ་ནོག། ཨ་ཁུ་ན་ཨ་ནེ་ལེ། སོང་པ་ཨ་ཁུ་ན་ཨ་ནེ་གཉིས་ཀའང་འདི་ཀ་འདི་ལས་ཡོངས་ཀྱག་ལེ། འདི་ཀ་རྗེ་བཙུན་མི་ལའི་ཡབ་ཡུམ་ཀུན་སྐྱིད་དེ་རྒྱགས་སེ་ཡོད་པ་སང་ན་དེ་ནི་འདི་ཀ་ད་ཟ་རྒྱུ་འཐུང་རྒྱུ་ནང་དོ་སག་སྐྱིད་པོ་རག་བསམ་སེ་འདི་ཀ་འདི་ལས་ཡོངས་ས་ལེ། འོ་དོ་ཟེར་རེ་ནོག། སྐྱ་སྣ་རྩེ་སླེབས་པ་སང་ཁོ་རང་ངི་ཕྲ་ཕྲུ་གུ་དང་སྲིང་མོ་ཆུང་ཚ་དཔལ་ལྡན་དང་མཉམ་པོ་ཁྲིད་དེ་ཡུལ་འཕངས་ཏེ་སྐྱ་སྣ་རྩེ་སླེབས་པ་སང་མི་ལ་རྡོ་རྗེ་སེང་གེ་སྙན་དར་ཅན་ཡོད་པ་སང་ཐ་དན་ཅིག་སྙན་ཏེ་བྲང་ས་བཅོས་ཏེ་དེ་རུ་གཞིས་ཆགས་པ་སང་ཚོང་བཏང་སྟངས་བཏང་ལུགས་ཀུན་ལྷབས་ཏེ་ཚོང་བཏང་པ་ཁོང་ཀུན་ནི་སང་ནོར་མང་པོ་བསགས། དེ་ཀ་ན་དུས་ཤིག་ག་མྱང་ཚང་དཀར་རྒྱན་ལ་བྱང་ཁོག་ག་ཕྲུ་གུ་ཁུར་ར་ནང་མི་ལ་ཤེས་རབ་རྒྱལ་མཚན་ལྷོའི་ཚོང་མང་པོ་ཁུར་ཏེ་བྱང་སྟག་རྩེ་ཕྱོགས་ལ་ཚོང་ང་སོང་སྟེ་ཡུན་རིང་མོ་འགོར་ར་ནང་རབ་བྱུང་དང་པོ་སྤྱི་ལོ་1040། ལྕགས་ཕོ་འབྲུག་གི་ལོ་སྟོན་ཟླ་འགོ་ཟུག་གི་ཚེས་25 སྐར་མ་རྒྱལ་ལ་བབས་པའི་ཞག་ག་ཨ་མ་ང་སྐྱེས་པ། ང་ཟེར་ན་རྗེ་བཙུན་མི་ལ་རེད། ད་རྗེ་བཙུན་འི་རྣམ་ཐར་གསུང་མཁན་པོ་རྗེ་བཙུན་མི་ལ་ཁོ་རང་གསུངས་སེ་མཁན་ལ་མདོ་ནང་མོལ་ལེ་ནོག། ང་སྐྱེས་པ་ཡབ་ཡོད་ས་སྤང་ཆེན་ནི་མི་ལམ་འཇུག་སྟེ། འདི་རུ་སྟོན་ལ་སང་ཐུག། ང་བུ་ཚ་ཞིག་གང་འབྱོར་ཏེ་ཕའི་ཕྲུ་གུ་མིང་བཏགས་ཅེས་དང་ལྷ་ཁང་ཅོ་ལ་མགྱོགས་པ་ཡོང་ཟེར་ཏེ་ཡུམ་མིས་ཡི་གེ་བཀལ་ས་ལེ། ཡི་གེ་བཀལ་པ་སྤང་ཆེན་པ་སང་ཡི་གེ་ཡབ་བ་གཏད་དེ་ལོ་རྒྱུས་ཀུན་བཤད་པ་ཡབ་ཧྲན་ཏེ་ཐུགས་ཐད་དེ་འོ་ཡ། ངའི་ཕྲུ་གུ་བ་མིང་བཏགས་ཚར། ང་ཞའི་རྒྱུད་པ་བུ་ཚ་རེ་རེ་མ་ནེ་འབྱོར་ར་མེད་པ་སང་ན་ད་ལན་བུ་ཚ་འབྱོར་མཁན་པོ་ངའི་རྣམ་ཅོག་ག་ཐོས་ཤེས་པོ་མ་དགའ་མོ་ཚོར་པ་སང་ཕྲུ་གུའི་མིང་ང་ཐོས་པ་དགའ་བཏགས་ཏེ་ཡིན། ད་ཚོང་ཀུན་ནང་བཏང་ཚར་ཆེན་ཟེར་ཏེ་རང་ཡུལ་ལ་སྐྱོད། ངའི་མིང་ང་ཐོས་པ་དགའ་རང་བཏགས། ཐོས་པ་དགའ་རང་བཏགས་ཟེར་ན་ཡབ་སླེབས་ཟེར་ནང་ངའི་མིང་ང་ཐོས་པ་དགའ་ཟེར་རེ་བཏགས་ས་ལེ། གོ་མ་ཨ་ཀ་ཡི་གེ་འཕྲོད་ཙ་ནང་ཐོས་པ་དགའ་ཟེར་རེ་བཏགས་པིན། དེ་ནས་ཡབ་ངའི་མདུན་ལ་སྐྱོད་དེ་ནང་ང་ཐོས་པ་དགའ་ཟེར་རེ་མིང་བཏགས་ཟེར་མཁན་པོ་མོལ་ལེ་ནོག། ཡང་ལྷ་ཁང་རྒྱས་པ་བཏང་སྟེ་རིན་ཅན་དང་མཉམ་པོ་ལྷན་བཅུག། སྟིང་ན་ངའི་བྲེ་བ་ལག་མོ་ཚོར་ཚད་པོ་ཚང་མ་ ཐད་པོ་ཅོས་པ་སང་མི་ཀུན་ནིས་ཐོས་པ་ག་བདེན་པའི་ཤེས་ཏེ་རང་བཏགས་ཏོག་ཟེར། རྗེ་བཙུན་མི་ལས་དྲི་བ་མ་ལྷག་མེད་ཀྱི་ཚོགས་ཀླུ་དང་མཇལ་ད་ལེ་འོ་དོ་མ་ནོག། དེ་ནི་དེ་ཀ་ན་ང་ལོ་4་ཆ་ནང་ཨ་མ་བུ་མོ་ཞིག་སྐྱེས་ཏེ་མིང་ང་མགོན་མོ་སྐྱིད་བཏགས། རྗེ་བཙུན་མི་ལ་སྲིང་མོ་ཅིག་ཅིག་ཡོད་དེ་ནོག་ལེ་འོ་དོ་ནོག། སྐྱེས་མིང་ང་པེ་ཏ་ཟེར་ཏེ་མིང་ཆགས་པ་སང་པེ་ཏ་མགོན་སྐྱིད་ཟེར་ཏེ་མིང་ཐོགས་ཏེ་ང་ཞ་མིང་སྲིང་གཉིས་ཀ་ང་གསེར་རི་རལ་པ་དང་པེ་ཏ་གཡུ་ཡི་རལ་པ་བཞི་ཀའི་ཡོད་ད་ཨི་ཏུ་རག་ལོ་ལེ། སྔ་མའི་དུས་ལ་བུ་ཚ་བུ་མོ་གཉིས་ཀ་ཧྲ་མ་འདྲ་པ་ནོག་མང་ཆེ་ན་ཏི་ལ་དྭགས་དང་སྔན་མ་ཨ་ཞང་སང་ཅུ་ཏི་བོར་ཆ་ཟ་ལེ། འོ་དེ་སྔ་མའི་དུས་ལ་བུ་ཚ་བུ་མོ་གཉིས་ཀ་ཧྲ་རིང་པོ་བོར་ཚོགས་བོར་པ་སང་ན་བུ་ཚའི་གོས་ཀ་གསེར་རི་རྒྱན་ཆ་བཏགས་ཚོགས་བུ་མོའི་གོས་ཀ་གཡུ་ཡི་རྒྱན་ཆ་བཏགས་ཚོགས་སྔ་མའི་བོད་ལ་འོ་དོ་མོལ་ལེན་ཚོགས། སོང་ང་ལེ། ང་ཞ་མིང་སྲིང་གཉིས་ཀའང་ང་གསེར་རི་རལ་པ་དང་པེ་ཏ་གཡུ་ཡི་རལ་པ་བཞི་ཀའི་ཡོད་ད་ཨི་ཏུ་རག། ཡུལ་ནི་ནའང་ཁ་དྲག་དང་དབང་ཅན་གྱུར་པ་སང་གྲོང་པ་དྲག་ག་ཀུན་དང་གཉེན་རིགས་ཏེ་ཉམ་ཆུང་ཀུན་གཡོག་པོ་བཀོལ་ཐུབ་ཅེས་གྱུར་ར་ནང་ཡུལ་མི་རྗེ་བཙུན་མི་ལའི་གྲོང་པ་མ་ཕྱུག་པོ་ཡིན་ན་ཚོགས་ཡུལ་ནི་ནང་མ་ལེ། ཡུལ་མི་ཀུན་ནི་ཕག་ན་འཁྱམ་པོ་ཡུལ་ལ་གཞིས་ཆགས་མཁན་འདི་ཀུན་ནི་སང་འཇོན་པོ་དང་ཕྱུག་པོ་ཡོང་བ་མ་ནོག། ཕི་ཡོག་ཞིང་ནང་ནོར་ཕོ་མོའི་རྒྱན་ཆ་ཅི་ཡོད་ནང་ཟེར་དགོས་མི་འདུག་ཟེར་ནས་བསྟོད་ར་འདི་རེ་རི་བཏང་ཡོད་པའི་དུས་ལ། མི་ལ་རྡོ་རྗེ་སེང་གེ་ཟེར་ན་མེ་མེ་འོ་ལེ་ད་མི་ལ་རས་པའི་ཨ་པོ། མི་ལ་རྡོ་རྗེ་སེང་གེ་གྲོངས་ཏེ་གསུང་མཆོག་དང་དགོངས་རྫོགས་སི་དགེ་བ་ཀུན་རྒྱས་པ་བཅོས་ཏེ་བསྒྲུབས་པིན་གསུངས། སྐུ་བལྟམས་པའི་མཛད་པ་ལེའུ་དང་པོ་འདི་ག་བོར་བཏང་ལེ། ཡང་ཀུ་ལེ་ཞུ།